ກໍຮ່ວມທຳບຸນກັບນ້ອງມະນາວໄປດ້ວຍนะครับ ອັນນີ້ຮ່ວມທຳບຸນເນາະ ເພື່ອງານສົບເຂົາຢາກຈະໃຊ້ ອັນນີ້ເປັນຄ່າລົດເລັກໆນ້ອຍໆ ครับ ໄປ ດຽວປ້າໃຫ້ດ້ວຍ ດຽວປ້າໃຫ້ດ້ວຍ ປອດໄພ ແປັບໜຶ່ງນະ ປ້າໄປເອົາຕັງກ່ອນ ທຳໄມອະລູກ ຮ້ອງໄຫ້ທຳໄມ ສະແດງຄວາມເສຍໃຈດ້ວຍ ລັກ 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 ແຕ່ຖ້າໄມ່ມີຈິງ ມຶງກໍຕ້ອງໃຊ້ຕົວນີ້ແຫຼະ ໄມ່ເປັນໄລຫຼອກລູກ ຄຸນຍ່າອາຍຸເຍອະ ຄຸນຍ່າອາຍຸເຍອະໄໝ? 90 90 ອໍ ຄຸນຍ່າອາຍຸຍືນນະ ເຖິງເວລາຂອງເຂົາ ເຖິງເວລາຂອງທ່ານແລ້ວ ໄມ່ມີໃຄຢູ່ຄ້ຳຟ້າ ໄມ່ວ່າຈະເປັນໃຄ ຈະຖານະໄຫນ ຈະສັນຊາດໄຫນ ໄມ່ມີໃຄຢູ່ຄ້ຳຟ້າ ເພາະສະນັ້ນເຂົາໄປໃນທີ່ຂອງເຂົາ ແລ້ວເຂົາກໍຈະໄປເກີດໃໝ່ ອະໄລຢ່າງເງີ້ຍ ເຮົາກໍທຳບຸນໃຫ້ເຂົາໄດ້ໄປເກີດໃໝ່ເນາະ ທຳບຸນດ້ວຍນະຄະ ທຳບຸນກັບຫຼານຍັງ? ທຳໄປແລ້ວ ອໍ ເຮໂລ ສະບາຍດີ ສະຫວັດດີຄ່ະ ມາພົບກັບສາວອນອີກແລ້ວເນາະທຸກຄົນ. ມື້ນີ້ເນາະ ສາວອນຢາກຈະຍົກຄລິບນີ້ມາໃຫ້ທັງຄົນລາວ ທັງຄົນໄທໄດ້ເບິ່ງນຳກັນ ແລ້ວແບບ ເຮີ້ຍ ທຸກຄົນ ມັນເປັນຄລິບທີ່ແບບໜ້າຮັກນະ ຄືເປັນຄລິບຂອງສາວຊາວລາວເນາະ ທີ່ໄປເປັນແຮງງານຢູ່ທີ່ປະເທດໄທ ແລ້ວຈະກັບມາບ້ານ ເພາະວ່າມີຍາດເສຍຊີວິດຢູ່ທີ່ລາວ ກໍເລີຍຕ້ອງກັບບ້ານເພື່ອມາທຳບຸນທຳງານສົບໃຫ້ກັບຍາດຜູ້ທີ່ຈາກໄປນັ້ນເອງ. ແລ້ວສາວລາວຄົນນີ້ເນາະ ເພິ່ນຈະກັບບ້ານ ແລ້ວມາເບິ່ງນາຍຈ້າງຄົນໄທ ເພິ່ນເຮັດຈັ່ງໃດກັບສາວລາວຄົນນີ້ທຸກຄົນ. ຢາກໃຫ້ທຸກຄົນໄປເບິ່ງໃນຄລິບນີ້ພ້ອມໆກັນເລີຍ. ຈະມີຄົນເດີນທາງກັບບ້ານພູມິລຳເນົາ ຊື່ນ້ອງມະນາວ. ອັນນີ້ສາວລາວ ຈະໄປໄຫນນະ? ອັນນີ້ຄືນາຍຈ້າງ ງານສົບຍ່າ ທີ່ໝູ່ບ້ານອະໄລນະລູກ? ຍ່າເສຍ ໝູ່ບ້ານບ້ານກາງ ບ້ານກາງ ອຳເພີ ເລົ່າງາມ ບົວງາມ ເລົ່າງາມ ເລົ່າງາມ ທີ່ວຽງ ແຂວງ ແຂວງສາລະວັນ ແຂວງສາລະວັນ ສປປ ລາວ ກໍຮ່ວມທຳບຸນກັບນ້ອງມະນາວໄປດ້ວຍນະຄັບ ອັນນີ້ຮ່ວມທຳບຸນ ສາທຸ ສາທຸນຳເດີ ຢາກຈະໃຊ້ ອັນນີ້ເປັນຄ່າລົດເລັກໆນ້ອຍໆ ຄັບ ໄປ ດຽວປ້າໃຫ້ດ້ວຍ ດຽວປ້າໃຫ້ດ້ວຍ ປອດໄພ ແປັບໜຶ່ງນະ ປ້າໄປເອົາຕັງກ່ອນ ທຳໄມອະລູກ ຮ້ອງໄຫ້ທຳໄມ? ສະແດງຄວາມເສຍໃຈດ້ວຍ ລັກ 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 ນາຍຈ້າງໄທທຸກຄົນ ກັບແຮງງານສາວລາວ ຄືແບບ ໄມ່ເປັນໄລຫຼອກ ເຫັນບໍ່ທຸກຄົນ? ເຮີ້ຍ ເໝືອນເປັນຍາດກັນເລີຍທຸກຄົນ. ຄຸນຍ່າອາຍຸເຍອະໄໝ? 90 ອໍ ຄຸນຍ່າອາຍຸຍືນນະ ເຖິງເວລາຂອງເຂົາ ເຖິງເວລາຂອງທ່ານແລ້ວ ໄມ່ມີໃຄຢູ່ຄ້ຳຟ້າ ໄມ່ວ່າຈະເປັນໃຄ ຈະຖານະໄຫນ ຈະສັນຊາດໄຫນ ໄມ່ມີໃຄຢູ່ຄ້ຳຟ້າ ເພາະສະນັ້ນເຂົາໄປໃນທີ່ຂອງເຂົາ ແລ້ວເຂົາກໍຈະໄປເກີດໃໝ່ ອະໄລຢ່າງເງີ້ຍ ເຮົາກໍທຳບຸນໃຫ້ເຂົາໄດ້ໄປເກີດໃໝ່ເນາະ ທຳບຸນດ້ວຍນະຄະ ນີ້ຄືກຳລັງໃຈ ໃຫ້ກຳລັງໃຈ ຍັງ? ທຳໄປແລ້ວ ອໍ ມອບໃຫ້ແລ້ວ ເດີນທາງປອດໄພ. ໜູຕ້ອງເດີນທາງຄືນນີ້ເລີຍເຫລອ? ແລ້ວໄປເຖິງກີ່ໂມງ? ໄປເຖິງກີ່ໂມງ? ໜ້າຈະເຊົ້າ ແລ້ວມີໃຄມາຮັບໄໝ? ແມ່ ແມ່ມາຮັບທີ່ ໜ້າໝູ່ບ້ານ. ອໍ ແຕ່ໜູຕ້ອງນັ່ງລົດຂ້າມປະເທດໄປເອງໃຊ່ໄໝ? ໃຊ່ ໄປເຖິງທາງອຸບົນ ຊ່ອງເມັກ ຊ່ອງເມັກອຸບົນ ຂ້າມໄປປຸບ ແລ້ວກໍມີແມ່ມາຮັບທີ່ໄຫນ? ໜູກໍກັບເອງເລີຍ ຈົນເຖິງບ້ານ ຈົນເຖິງບ້ານເລີຍ. ໂທໄປນຳລົດເດີ ຖ້າຮູ້ເບີເຂົາຢູ່ ໃຫ້ເຂົາມາຮັບຫັ້ນເລີຍ. ຫ່ວງ ຫ່ວງແລ້ວພໍ່ ເດີນທາງຄົນດຽວຫ່ວງໃຊ່ໄໝ? ກໍຫ່ວງລົດຕູ້ນະ ມັນຈະເອົາຂອງຂຶ້ນຫຼາຍເດ້ ລົດຖົງຜ້າມັນນະ ໃຫ້ບັງຄັບໃຫ້ມັນເອົາໄປໃຫ້ເບິດ ມັນຫຼາຍໂພດຢູ່ເນີ້ຍ. ໂອ້ຍ ໄມ່ຕ້ອງເອົາ ເອົາເທົ່າທີ່ໄດ້ ໜູໄມ່ຕ້ອງເອົາໄປເຍີະ ໄມ່ຕ້ອງຫ່ວງໃຄມາກ ເອົາ ເຂົາຈະເອົາໄປ ເຂົາກໍເອົາໄປແຈກນ້ອງໆເຂົາແຫຼະ ໄປໃຫ້ພໍ່ໃຫ້ແມ່ ກໍດີແລ້ວລະລູກ. ເອົາກະເປົາລາກໄໝ? ທີ່ພໍເອົາໄປໄດ້ ເອົາກະເປົາລາກໄໝ? ດຽວປ້າໃຫ້ປ້າໄປກ່ອນ ແລ້ວຄ່ອຍເອົາກັບມາ. ໃບໃຫຍ່ໄໝຫວາ? ດຽວ ໃບສີອະໄລ? ສີດຳ. ຢູ່ໃນນີ້ເຫລອ? ໃບໃຫຍ່ໃຊ່ໄໝ? ໂອ້ ມັນໃຫຍ່ຢູ່ນະ. ລາກໃຊ່ໄໝ? ໂຫ ທຸກຄົນ ເບິ່ງແມ້ ຄລິບນີ້ຄື ອຸ້ຍ ນ້ຳຕາຈະອອກເລີຍທຸກຄົນ. ຄືແບບສາວອນຕ້ອງຂໍກາບຂອບພະຄຸນນາຍຈ້າງໄທເນາະ ທີ່ແບບວ່າ ຄືແບບມີນ້ຳໃຈໃຫ້ກັບແຮງງານລາວເຮົາຂະໜາດນີ້ນະທຸກຄົນເນາະ. ຄືມັນເຫັນຈັ່ງຊີ້ແລ້ວມັນຊຶ້ງໃຈ ມັນບອກບໍ່ຖືກເນາະ. ຄືແບບລະຫວ່າງສອງຊາດລາວໄທ ຄືຄົນລາວເຮົາກໍຈະໄປເປັນແຮງງານໄທຫຼາຍເນາະ ຫຼາຍອີ່ຫຼີທຸກຄົນ. ແລ້ວກໍມີນາຍຈ້າງໄທທີ່ແບບໃຈດີກໍຫຼາຍອີ່ຫຼີທຸກຄົນເອີຍເນາະ. ຄື ເອີຍ ສາວອນບອກບໍ່ຖືກ ຄືແບບເຫັນຄລິບແບບນີ້ແລ້ວມັນໜ້າຮັກເນາະທຸກຄົນ ໜ້າຮັກອີ່ຫຼີ. ແລ້ວແບບເບິ່ງແມ້ທຸກຄົນ ເບິ່ງຄຳເວົ້າ ເບິ່ງແວວຕາຂອງນາຍຈ້າງ ທີ່ແບບສື່ສານກັບແຮງງານລາວຄົນນີ້ເນາະ ສາວລາວຄົນນີ້ ດ້ວຍຄວາມແບບບໍລິສຸດ ດ້ວຍຄວາມແບບ ດ້ວຍຄວາມຮັກ ຄວາມເມດຕາອີ່ຫຼີທຸກຄົນເນາະ. ແບບເຮົາເບິ່ງແບບນີ້ເຮົາກໍມີຄວາມ ນີ້ແຫຼະເນາະ ຄົນໄທແບບມີນ້ຳໃຈກັບແຮງງານລາວເຮົາຫຼາຍອີ່ຫຼີ. ແລ້ວກໍບໍ່ແມ່ນແຕ່ແຄ່ນີ້ທຸກຄົນ ມີຫຼາຍໆເລີຍ ມີຫຼາຍໆເລື່ອງລາວ ມີຫຼາຍໆຂ່າວທີ່ທຸກຄົນກໍໜ້າຈະເຫັນໃນແບບຕາມສື່ໂຊຊຽວອີ່ຫຍັງຕ່າງໆເນາະ ທີ່ແບບນາຍຈ້າງໄທ ເພິ່ນມີນ້ຳໃຈກັບແຮງງານລາວເຮົາຫຼາຍສ່ຳໃດເນາະ. ຄົນເຮົາເນາະ ບໍ່ວ່າຈະຢູ່ປະເທດໃດ ກໍຈະມີຄົນດີຄົນບໍ່ດີປະປົນກັນໄປ. ແຕ່ສຳລັບສາວວອນໄດ້ຮັບແບບຂ່າວທີ່ແບບຄົນໄທມີນ້ຳໃຈກັບຄົນລາວນີ້ນະ ຫຼາຍອີ່ຫຼີທຸກຄົນ ຫຼາຍແຮງເນາະ. ນີ້ແຫຼະເນາະ ມິດຕະພາບທີ່ດີ ທີ່ແບບໄດ້ຍິນມາຕະຫຼອດວ່າ ໄທລາວພີ່ນ້ອງກັນ. ຢາກໃຫ້ຄົນໄທຄົນລາວຮັກກັນແບບນີ້ ແລ້ວກໍໃຫ້ກຳລັງໃຈກັນ ມີຫຍັງເກື້ອກູນກັນ ຊ່ວຍເຫຼືອຊຶ່ງກັນແລະກັນ ຮັກກັນໄວ້ດີກ່ອນຊັງກັນ. ແລະສຳລັບຕົວສາວວອນເອງເນາະ ທີ່ເຮັດຢູທູບ ຄືແບບມີຄົນໄທມາໃຫ້ກຳລັງໃຈຫຼາຍແຮງທຸກຄົນ. ຄືຄົນຕິດຕາມສາວວອນ ເປັນຄົນໄທນີ້ກໍ ອູ້ ຫຼາຍເນາະທຸກຄົນ ປະມານ 80-90 ເປີເຊັນເນາະທຸກຄົນ ທີ່ແບບຄົນໄທເພິ່ນແບບຄອຍຊັບພອດ ກົດໄລ້ ກົດແຊ ກົດຕິດຕາມ ກົດຊັບສະໄຄຣບ໌ ກົດຄອມເມັນ ຄຳແນະນຳດີໆ ອີ່ຫຍັງແບບນີ້ນະ ຫຼາຍແຮງເດີທຸກຄົນ. ອັນນີ້ຕ້ອງຂໍກາບຂອບພະຄຸນເຊັ່ນດຽວກັນເນາະ ຄືເປັນນ້ຳໃຈທີ່ແບບບໍ່ມີວັນລືມ ແລ້ວກໍເປັນນ້ຳໃຈຂ້າມໂຂງເລີຍທຸກຄົນ. ໂອ້ ອັນນີ້ຄືສຸດຍອດອີ່ຫຼີ ຕ້ອງຂໍກາບຂອບພະຄຸນອີ່ຫຼີຈາກໃຈ ແລ້ວກໍດີໃຈແທນນ້ອງສາວແຮງງານຊາວລາວຄົນນີ້ນຳເນາະ. ກໍຈະປະມານນີ້ເນາະ ກໍຕາມຄລິບເລີຍເນາະ. ສຳລັບສາວວອນກໍຈະຂໍອະນຸຍາດຈົບຄລິບແຕ່ພຽງເທົ່ານີ້ເນາະ. ຝາກທຸກຄົນກົດໄລ້ ກົດແຊ ກົດຕິດຕາມ ກົດຊັບສະໄຄຣບ໌ໃຫ້ສາວວອນແດ່ເດີ. ສຳລັບໃຜທີ່ວ່າໃຈດີມີນ້ຳໃຈ ຢາກຊັບພອດສາວວອນ ຢາກໃຫ້ກຳລັງໃຈສາວວອນ ກໍຢ່າກົດຂ້າມໂຄສະນາ. ເຈີກັນຄລິບຕໍ່ໄປທຸກຄົນ ບາຍບາຍ.